ܙܡܪܬܐ ܕܠܝܢܕܐ ܓܘܪܓ. ܫܡܥܝ ܗܘܐ ܐܗܐ ܙܡܪܬܐ. ܐܗܐ ܝܠܗ ܙܡܪܬܐ ܝܚܝܕܝܬܐ ܕܐܢܐ ܚܙܐ ܠܝ folklore ܕܝܢ، ܡܥܪܒܝܐ ܘܡܕܢܚܝܐ ܒܙܡܪܝ ܠܗ. ܡܪ ܠܝ ܣܪܘ ܡܪ ܠܝ، ܙܡܪܝ ܗܘܘ ܠܗ ܒܛܘܪ ܥܒܕܝܢ. ܒܘܫ ܥܬܝܩܐ ܡܢ ܢܝܢܘܣ ܐܗܘ ܕܟܬܒ ܠܗ ܐܗܐ ܚܒܪ̈ܢܐ. ܫܡܥ ܠܘܟܘܢ. ܐܣܟܢܕܪ ܙܡܪܐ ܝܠܗ ܙܡܪܐ ܕܗܒܢܝܐ، ܫܡܝܗܐ ܝܠܗ ܒܐܗܐ، ܝܠܗ ܐܗܐ title ܝܥܢܝ. ܘܐܝܬܠܢ ܩܘܪܒܐ ܕ20 ܙܡܪܝܬܐ ܒܩܠܐ، ܟܠܗ ܙܡܪܝܬܐ ܝܠܗ folklore ܝܠܗ ܗܠܒܬ. ܚܠܬܐ؟ Okay. Okay. ܐܝܟܐ ܒܐܙܚ؟ Okay. ܐܝܩܪܬܐ ܕܓܡܝܠ ܒܫܝܪ، ܐܘ ܐܝܩܪܬܐ ܕܒܫܝܪ. ܐܢܐ ܬܚܡܢܬܝ ܗܠܒܬ ܐܝܬ ܗܘܐ ܠܢ ܡܢ ܥܕܢܐ ܕܬܠܬܝ̈ܐ ܗܠ ܐܫܬܝ̈ܐ، ܝܥܢܝ ܗܠ ܙܒܢܐ ܕܓܡܝܠ ܒܫܝܪ، ܐܝܬ ܗܘܐ ܠܢ ܙܡܪ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬ ܗܘܐ ܠܢ ܡܢܝܢܐ ܓܘܪܐ، ܐܝܬ ܗܘܐ ܠܢ ܟܡܐ ܩܘܢ̈ܐ، ܟܡܐ ܩܘܢ̈ܐ. ܒܣ ܓܡܝܠ ܒܫܝܪ ܐܢܐ ܟܣܠܝ ܒܚܫܒܢ ܝܠܗ ܚܕ ܫܩܠ، ܡܘܕܝ ܐܡܪܝܬܘܢ، ball، ܣܦܪܐ، ܬܠܓܐ، ܬܠܓܐ ܐܡܪܝܬܘܢ، ܬܠܓܐ، ܡܢ ܪܫ ܛܘܪܐ ܘܡܚܠܩ ܠܗ. ܡܘܕܝ ܥܒܕܐ ܐܗܐ ܬܠܓܐ؟ ܝܠܗ ܠܒܝܢ. ܕܐܟܝ؟ ܗܐ، ܓܡܝܠ ܒܫܝܪ، ܫܪܫܐ ܕܝܗ ܝܠܗ ܡܢ ܛܘܪ ܥܒܕܝܢ. ܗܐ؟ ܣܒܗ ܦܝܫ ܗܘܐ ܠܗ ܩܫܐ ܕܥܕܬܐ ܣܘܪܝܝܬܐ ܐܪܬܕܘܟܣܝܬܐ ܒܡܘܨܠ. ܐܬܐ ܗܘܐ ܠܗ ܫܢܬܐ ܕ1906 ܡܢ ܛܘܪ ܥܒܕܝܢ ܠܡܘܨܠ. ܡܬܐ ܕܝܗ ܒܛܘܪ ܥܒܕܝܢ ܝܠܗ ܡܬܐ ܕܢܝܢܘܣ ܐܚܘ. ܗܐ، ܚܕ ܫܪܫܐ ܝܠܗ، ܚܘܝܘ. ܗܐ. ܡܘܕܝ ܥܒܕ ܠܗ؟ ܗܠܒܬ ܐܝܬܠܢ ܓܡܝܠ ܘܐܝܬܠܢ ܡܘܢܝܪ ܒܫܝܪ. ܗܐ؟ ܒܣ ܐܢܐ ܠܐ ܫܡܥܝܬܘܢ ܡܢܝ، ܐܢܐ ܗܡܙܡ ܡܢܕܝ ܥܠ ܡܘܢܝܪ ܒܫܝܪ. ܐܘܦ ܡܘܢܝܪ ܝܠܗ ܚܕ ܪܒܐ ܡܐܝܣܬܪܘ ܓܘܪܐ ܝܠܗ، ܗܐ؟ ܒܣ ܠܐ ܚܙܐ ܠܝ ܡܢܕܝ ܦܘܠܚܢܐ ܡܢܗ ܒܠܫܢܐ ܕܓܢܗ. ܠܐ ܚܙܐ ܠܝ. ܫܡܥ ܠܗ ܐܝܬ ܚܕ ܥܠܝܡܐ ܫܡܗ ܝܠܗ ܐܘܫܥܢܐ ܝܘܐܝܠ ܡܝܪܙܐ. ܟܪܚ ܠܗ ܥܠ ܐܗܐ ܥܠܝܡܐ، ܐܡܪ ܐܬܬ ܠܟܣܠܝ، ܐܝܬ ܠܝ studio، ܒܥܝܢ ܓܪܫ ܩܠܘܟ، ܘܡܢ ܟܝܣܝ ܥܒܕܚ production ܙܡܪ̈ܝܬܘܟ، ܘܡܒܪܒܙ ܠܗ ܐܗܐ ܙܡܪ̈ܝܬܐ. 5000 ܩܘܢ̈ܐ ܙܘܒܠ ܠܗ ܒܐܗܐ ܙܒܢܐ. ܘܬܡܐ ܫܘܪܐ ܠܗ ܐܗܐ، ܡܘܕܝ ܐܡܪܢ، ܓܘܬܐ ܕܬܠܓܐ. ܐܘܫܥܢܐ ܝܘܐܝܠ. ܒܬܪ ܡܢ ܐܘܫܥܢܐ ܝܘܐܝܠ ܐܝܬܠܢ legend ܩܕܡܝܐ، ܡܠܟܐ ܕܙܡܪ̈ܐ. ܒܬܪ ܡܢܗ ܐܝܬܠܢ ܐܠܒܪܬ ܪܘܒܝܠ ܬܡܪܙ. ܐܝܬܠܢ ܠܐܟܐ ܒܩܠܐ ܕܐܒܠܝܢ ܫܡܥܘܢ. ܡܢ ܐܗܐ ܒܪܙܘܓܐ ܠܝܬ ܠܝ ܫܟܠܐ. ܚܙܝܬܘܢ ܟܡܐ ܐܝܬܠܢ black، ܡܘܕܝ ܐܡܪܘܬܘܢ، ܚܠܝܐ. ܐܢܐ ܟܠܗ ܣܘܓܠ ܠܗ ܙܡܪ̈ܝܬܐ ܕܝܗ ܟܣ ܓܡܝܠ ܒܫܝܪ. ܚܕܐ ܫܟܠܐ ܡܢ ܕܐܗܐ ܙܒܢܐ 1960، ܚܙܝܬܘܢ ܐܘܫܥܢܐ ܝܘܐܝܠ ܡܝܪܙܐ، ܓܡܝܠ ܒܫܝܪ ܘܘܕܝܥ ܨܦܝ ܟܬܝܒܐ ܠܗ ܬܡܐ ܚܕܐ ܣܗܪܘܬܐ. ܫܡܥܝܬܘܢ ܒܐܗܐ ܙܡܪܬܐ، ܗܐ؟ ܐܢܐ ܬܪܝ ܓܘܢܩ̈ܐ ܒܚܙܝܬܘܢ، ܐܠܝ ܐܕܘܪ ܝܘܣܦ، ܐܕܘܪ ܝܘܣܦ ܒܝܒܐ. ܣܪܓܘܢ ܗܘܪܡܙ ܝܠܗ ܣܪܓܘܢ ܓܒܪܝܠ ܐܕܝܘܡ، ܗܐ؟ ܡܢ ܬܡܐ ܫܘܪܐ ܠܗ ܣܪܓܘܢ next legend ܐܘܪܚܐ ܕܝܗ. ܐܬܝ، ܐܗܐ ܝܠܗ ܓܗܐ ܩܕܡܝܬܐ ܒܗܡܙܡ ܥܠ ܐܗܐ ܫܘܐܠܐ. ܫܩܠܢ ܗܘܐ ܙܕܩ̈ܐ ܡܪܕܘܬܢܝ̈ܐ ܕܐܢܫ̈ܐ ܕܗܡܙܡܐ ܕܣܘܪܝܝܐ. ܝܠܗ ܒܥܪܒܝܐ ܝܠܗ، حقوق ثقافية للناطقين بالسريانية. Okay. ܒܐܗܐ ܙܒܢܐ ܦܬܚ ܗܘܐ ܠܗ ܫܘܬܦܘܬܐ ܒܒܓܕܕ، ܐܝܬ ܗܘܐ ܠܢ ܚܕ ܚܘܝܕܐ ܕܐܡܢ̈ܐ، ܐܠܐ ܠܐ ܦܝܫ ܠܗ ܐܗܐ ܚܐܪܘܬܐ، ܒܬܪ ܟܡܐ ܫܢ̈ܐ ܙܡܪ̈ܐ ܕܝܢ ܦܝܫ ܗܘܐ ܠܗܘܢ ܕܒܝܩܐ ܒܝܬ ܐܣܝܪ̈ܐ. ܫܩܠ ܠܗܘܢ ܓܘܢܓܪܐ، ܡܚܝܐ. ܡܛܐ ܠܝ ܒܣ ܬܪܝ ܙܡܪ̈ܐ ܡܘܕܝ ܫܡܥ، ܚܙܝܬܘܢ ܡܘܕܝ ܗܡܙܡ، ܡܘܕܝ ܐܡܪܢ ܥܠ ܐܗܐ ܙܒܢܐ. ܩܕܡܝܐ. ܐܘܪܚܐ ܕܝܢ. ܟܐ ܙܡܪܬܐ ܐܘܪܚܐ ܕܝܢ. Okay. ܐܢܐ ܡܢ ܕܘܟܬܝ ܩܕ ܐܗܐ ܙܡܪܬܐ ܪܒܐ ܒܣܝܡܬܐ ܝܠܗ. ܝܥܢܝ ܐܘ موسيقى ܐܡܝܪܐ ܗܘܐ ܙܡܪܬܐ ܪܒܐ ܒܣܝܡܬܐ ܝܠܗ. ܐܝܢܐ ܐܚܢܢ ܠܝܬ ܠܢ ܓܪܒܘܠܬܐ ܙܡܪܬ ܠܗ ܐܗܐ ܙܡܪܬܐ. ܐܝܢܐ title، ܫܡܐ ܕܙܡܪܬܐ ܡܫܚܠܦ. ܡܢ ܐܘܪܚܐ ܕܢܝܢܘܐ ܥܒܕ ܠܗ ܐܘܪܚܐ ܕܦܠܣܛܝܢ. ܐܢܐ seriously، ܝܥܢܝ، ܐܘܪܚܐ ܕܢܝܢܘܐ، ܐܚܢܢ ܠܐ ܚܙܚ ܦܠܣܛܝܢ. So ܦܢܟܪܐ، ܡܢ ܦܢܟܪܐ، ܡܢ ܟܠ ܐܢܐ ܡܠܬܐ ܕܙܡܪܬܐ، ܝܥܢܝ أفعال ܕܝܗ، ܙܡܪܬ ܠܗ، ܥܒܕ ܠܗ ماضي. ܝܥܢܝ ܙܒܢܐ ܐܬܐ ܠܗ ܡܪܝܪܐ، ܙܠܡ ܠܗ ܪܒܐ ܠܐܟܪܐ، ܙܒܢܐ ܥܒܪܗ ܡܪܝܪܐ. ܣܒܒ ܗܕܝܐ ܙܒܢܐ ܕثورة، ܐܢܐ ܕܐܟܝ ܫܩܠܢ ܐܢܐ، ܙܡܪܬܐ ܕܣܡܝܠܐ، ܙܡܪܬܐ ܐܚܪܢܐ ܡܢ ܐܡܪܝܟܐ، ܙܡܪܬܐ ܕܣܡܝܠܐ، المشبحة ܡܪܩܥܬ ܐܫܟܪܐ، لا تعبر خطوط. لا تعبر ܝܠܗ red line ܝܥܢܝ. No chance ܙܡܪܬ ܣܡܝܠܐ. ܙܡܪܐ ܐܚܪܢܐ. ܒܥܝܬ ܫܡܥܝܬܘܢ ܐܗܐ ܙܡܪ̈ܝܬܐ ܩܡܘܕܝ ܫܩܠ ܠܗܘܢ، ܦܝܫ ܠܗܘܢ ܕܒܝܩܐ ܘܫܩܠ ܠܗܘܢ ܓܘܢܓܪܐ. ܐܝܬ ܚܕ ܙܡܪܐ ܐܚܪܢܐ ܗܠܒܬ ܐܠܒܪܬ ܐܘܣܟܪ، ܚܕ ܡܢ ܐܗܐ ܙܡܪ̈ܐ، ܐܝܬܠܢ ܣܡܝ ܝܥܩܘ، ܘܡܛܐ ܠܝ ܚܕ ܙܡܪܬܐ ܐܚܪܬܐ ܡܢ ܕܐܗܐ ܙܒܢܐ ܠܐ ܫܩܠ ܠܗ ܗܠܒܬ ܓܘܢܓܪܐ، ܒܣ ܐܝܬܠܗ ܙܡܪܬܐ ܒܣܝܡܬܐ ܝܠܗ ܒܥܝܢ ܫܡܥܝܬ ܠܗ. ܚܘܠܡܝ ܝܠܗ ܒܢܛܪܚ ܐܗܐ ܝܪܬܘܬܐ ܒܚܕܐ ܕܘܟܬܐ. ܒܚܕܐ ܕܘܟܬܐ ܗܠܒܬ ܝܠܗ، ܐܢ ܝܗܒܠܢ ܚܕ ܒܝܬ ܐܪ̈ܟܐ ܐܘ museum، music museum، ܒܬ ܗܘܝ ܪܒܐ ܨܦܝܝ ܕܚܙܬ ܫܟܠܐ ܕܩܘܢ̈ܐ ܠܐܟܐ ܠܘܚܐ، ܘܐܝܬܠܘܟ ܚܙܪܐ ܫܡܝܥܐ ܕܐܗܐ ܙܡܪ̈ܝܬܐ ܕܐܗܐ ܙܡܪܐ، ܗܐ؟ ܒܣ ܓܗܐ ܩܕܡܝܬܐ ܝܠܗ ܟܘܢܫ ܐܗܐ ܦܘܠܚܢܐ ܘܢܛܪܢܗ. ܐܢ ܐܝܬܠܘܟܘܢ ܒܝܬܘܟܘܢ، ܐܢܐ ܝܕܥܢ ܐܗܐ Bay Area ܐܝܬܠܗܘܢ record ܠܐܟܐ. ܗܐ؟ ܒܥܝܢ ܗܡܙܡ ܚܕܟܐ ܥܠ ܟܬܒܝ، ܡܘܕܝ ܐܝܬ ܒܐܗܐ ܟܬܒܐ. ܗܠܒܬ ܟܬܒܝ ܐܚܪܝܐ ܝܠܗ ܡܟ ܟܬܒܝ ܩܕܡܝܐ، ܝܥܢܝ structure ܕܝܗ. ܐܝܬ ܩܕܡܝܬܐ ܬܫܥܝܬܐ ܕܡܘܣܝܩܐ ܕܝܢ ܚܕܬܐ، modern Assyrian music. ܐܝܬ ܠܝ biographies، ܦܪ̈ܨܘܦܐ ܫܡܝܗ، ܘܐܝܬ ܠܝ discography، ܟܠܗ ܩܘܢ̈ܐ، ܟܣܝܬ̈ܐ، CDs ܕܦܪܣ ܠܗܘܢ ܒܠܫܢܐ ܕܓܢܢ. Category ܩܕܡܝܬܐ ܝܠܗ ܠܫܢܐ ܕܓܢܢ. ܠܐ ܚܙܝܬܘܢ ܙܡܪܐ، ܐܝܬܠܢ ܙܡܪ̈ܐ ܓܘܪ̈ܐ، ܙܡܪܚ ܒܦܪܣܝ، ܙܡܪܚ ܒܥܪܒܝ، ܒܣ ܐܢܐ ܝܠܗ category ܩܕܡܝܐ ܝܠܗ، ܐܢ ܙܡܪܚ ܒܠܫܢܐ ܕܓܢܢ، ܥܒܪ ܠܘܟ ܠܐܗܐ ܟܬܒܐ. ܗܠܒܬ ܥܠ ܡܘܣܝܩܐ، ܐܢܐ ܠܐ ܝܘܢ ܡܘܣܝܩܝܐ، ܒܣ ܐܝܬ ܠܝ ܐܕܢܐ ܡܘܣܝܩܝܬܐ، ܐܕܝܘܡ، ܡܘܕܝ ܐܡܪܢ، ܝܥܢܝ، 70، 80 ܒܐܡܐ ܠܐ ܝܠܗ ܡܘܣܝܩܐ ܕܝܢ. ܫܩܠܢ ܡܪܟܐ copy، ܡܪܟܐ ܓܢܒܢ ܘܥܒܕܚ ܟܡܐ ܚܒܪ̈ܢܐ ܘܐܝܬܠܢ ܙܡܪܬܐ. ܒܣ category ܩܕܡܝܐ ܝܠܗ ܠܫܢܐ. ܐܘܟܝ، ܐܢܐ ܠܐ ܗܡܙܡ ܥܠ ܬܫܥܝܬܐ ܩܕܡ ܡܫܝܚܐ، ܐܝܬ museologist، archaeologist، ܘܐܝܬ ܠܗܘܢ ܟܬܒ̈ܐ ܓܘܪ̈ܐ، ܝܥܢܝ، ܥܠ ܐܗܐ ܡܢܕܝ. ܐܢܐ ܝܘܢ ܩܕܡܝܐ ܕܟܬܒ ܠܝ ܥܠ ܐܗܐ ܫܘܐܠܐ. ܟܣܠܢ ܓܘ ܡܪ̈ܘܝܐ ܥܕܢܐ ܕܫܘܪܐ ܠܗ ܙܡܪ̈ܐ ܕܝܢ ܒܙܡܪܝ ܙܡܪ̈ܝܬܐ ܕfolklore ܕܪܩܕܐ، ܕܚܘܒܐ ܘܕܪܩܕܐ، ܐܢܫ̈ܐ ܐܡܪܝ ܗܘܘ ܐܠܗ ܚܛܝܬܐ ܝܠܗ. ܚܛܝܬܐ ܝܠܗ، ܡܘ ܙܡܪܘܬܘܢ ܒܠܫܢܐ ܕܡܫܝܚܐ؟ ܗܝ ܕܪܒܘܟ ܙܡܪܘܬܘܢ ܒܠܫܢܐ ܕܡܫܝܚܐ. ܠܫܢܐ ܕܡܫܝܚܐ ܝܠܗ، ܡܘܕܝ ܙܡܪܘܬܘܢ ܐܗܐ ܠܫܢܐ؟ ܬܡܐ ܫܘܪܐ ܠܝ ܒܩܪ ܡܐܝܟܐ ܐܬܐ ܠܗ ܐܗܐ فكر، ܝܥܢܝ، ܬܚܡܢܬܐ. ܚܙܐ ܠܝ ܐܗܐ ܐܝܬ ܒܟܬܒܐ ܩܕܝܫܐ ܕܝܢ. ܐܝܬ ܕܘܟܬܐ ܪܒܐ ܪܒܐ ܐܢܢܩܝܬܐ ܒܐܡܪ ܐܢ ܐܢܫ̈ܐ، ܚܙܝܬܘܢ ܠܐܟܐ، ܚܣܡܐ ܐܡܪܝܬܘܢ، ܚܣܡܐ، ܩܛܠܐ، ܪܘܝܘܬܐ ܘܙܡܪܐ. ܟܠ ܐܢܫܐ ܕܥܒܕ ܐܗܐ ܡܢܕܝ ܠܐ ܚܙܐ ܡܠܟܘܬܐ. ܠܐ ܥܒܪ ܡܠܟܘܬܐ. ܙܡܪܐ. ܗܐ؟ ܙܡܪܐ، ܚܙܝܬ ܠܗ ܒܠܫܢ̈ܐ ܐܚܪ̈ܢܐ، ܠܐ ܝܠܗ ܙܡܪܐ، ܠܐ ܝܠܗ singing. ܝܠܗ orgy، revelry. ܒܣ ܠܐ ܝܠܗ singing. ܗܐ؟ ܘܬܡܐ ܗܠܒܬ ܟܠܘܟܘܢ ܫܩܠܝܬܘܢ ܟܬܒܐ ܕܝܗ، ܒܚܙܝܬܘܢ ܡܘܕܝ ܐܢܐ ܟܬܒ ܠܝ. ܩܕܡ ܣܝܦܐ ܫܘܪܝ ܗܘܐ ܠܗ ܚܕܟܡܐ ܪܓܫܐ ܐܘܡܬܢܝܐ ܘܪܓܫܐ ܡܘܣܝܩܝܐ. ܒܚܙܝܬܘܢ ܬܪܝ ܫܟܠ̈ܐ ܡܢ ܛܘܪ ܥܒܕܝܢ. ܐܗܐ ܙܡܪܐ ܣܘܪܝܢܝ ܓܘܪܓܝ، ܓܝܘܪܓܝܣ ܝܠܗ ܫܡܗ ܗܠܒܬ، ܓܘܪܓܝ. ܦܝܫ ܗܘܐ ܠܗ ܒܘܫ ܫܡܝܗܐ ܫܘܠܛܢܐ، ܝܥܢܝ سلطان ܩܘܣܛܢܛܝܢܘܦܠ، ܐܣܛܢܒܘܠ، ܩܪܢ ܗܘܐ ܠܗ ܒܙܡܪ ܩܡ سلطان. ܫܢܬܐ 1910 ܩܛܠ ܠܗ. ܗܐ؟ ܐܝܬ ܗܘܐ ܠܢ، ܒܣ ܣܝܦܐ ܐܬܐ ܠܗ ܩܛܠ ܠܗ ܟܠ ܡܢܕܝ، ܝܪܬܘܬܐ ܘܒܪܢܫܐ ܘܟܠ ܡܢܕܝ. ܐܘܟܝ، ܒܗܡܙܡ ܥܠ ܡܥܪܒܝܐ، ܒܬܪ ܗܡܙܡܢ، ܐܝܬ ܗܘܐ ܠܢ ܙܡܪ̈ܝܬܐ ܥܬܝܩ̈ܐ folklore، ܒܚܙܝܬܘܢ، ܫܡܥܝܬܘܢ ܡܪܠܝ ܣܪܘ ܡܪܠܝ، ܚܕ ܡܢ ܙܡܪ̈ܝܬܐ، ܝܠܗ ܙܡܪ̈ܝܬܐ folklore ܥܬܝܩ̈ܐ ܝܢܐ. ܗܐ؟ ܘܐܘ ܚܕ ܡܢܕܝ. ܐܘܟܝ. ܐܢܐ ܙܡܪ̈ܝܬܐ ܡܥܪܒܝܐ ܣܘܪܝܐ، ܚܒܘܪ، ܗܡܙܡ ܒܬܪ، ܐܟܐ ܒܚܙܝܬܘܢ ܪܒܝ ܘܝܠܝܡ ܕܢܝܐܝܠ، ܐܗܐ ܕܣܬܐ ܕܙܡܪ̈ܐ ܕܐܘܪܡܝ، ܟܬܒ ܠܝ ܬܪܝ ܠܫܢ̈ܐ، ܐܢܓܠܝܫܢܝܐ ܘܐܠܡܢܝܐ. ܐܢܫ̈ܐ ܓܘܪ̈ܐ ܒܩܪܝ ܡܢܝ ܩܡܘܕܝ ܠܐ ܟܬܒ ܠܘܟ ܒܥܪܒܝ. ܗܠܒܬ ܐܢܐ ܒܩܪܢ عربي، ܒܗܡܙܡ عربي، ܠܐ ܟܬܒܢ عربي. ܒܣ ܐܢܐ message ܕܝܝ ܝܠܗ، ܐܢܐ ܟܬܒܚ ܠܝܠܐ ܕܝܘܟܘܢ. ܠܐ ܐܠܘܟ، ܠܝܠܐ ܕܝܘܟܘܢ. ܩܡ ܒܬܪ 50 ܫܢ̈ܐ، 60 ܫܢ̈ܐ، 100 ܫܢ̈ܐ، ܫܩܠܢ ܐܗܐ ܟܬܒܐ ܘܝܕܥܝ ܡܘܕܝ ܐܝܬ ܗܘܐ ܠܢ. ܐܕܝܘܡ ܐܢܐ ܐܝܬ ܠܝ ܥܣܩܘܬܐ ܫܩܠܢ ܐܝܟ ܛܘܦܣܐ ܡܠܦܘܢ ܢܥܘܡ ܦܐܝܩ. ܗܐ؟ ܐܢ ܩܪܝܬܘܢ ܠܐ ܦܪܡܝܬܘܢ ܡܘܕܝ ܟܬܒ، ܠܐ ܟܬܒܐ ܗܐ ܐܬܘܬ̈ܐ ܣܘܪܝܝ̈ܐ، ܒܣ ܓܪܫܘܢܝ ܬܘܪܟܝ ܥܘܣܡܢܠܝ ܟܬܒܐ. ܠܐ ܦܪܡܢ. ܗܐ؟ ܘܠܐܟܐ ܐܢܐ ܟܪܘܚ ܠܝ ܐܝܟܐ ܫܘܪܝ ܠܗ ܢܘܛܐ ܕܝܢ، notation ܕܝܢ، ܐܝܟܐ ܚܙܐ ܠܝ ܩܕܡܝܬܐ notation، modern notation، ܫܢܬܐ 1798. ܐܝܟܐ ܚܙܐ ܠܝ؟ ܚܙܐ ܠܝ ܒarchive ܕܦܪܢܣܝ̈ܐ. ܢܦܘܠܝܘܢ ܥܕܢܐ ܕܚܫ ܗܘܐ ܠܗ ܠܡܨܪ، ܠEgypt، ܐܝܬ ܗܘܐ ܠܗ 50، 100، ܠܐ ܝܕܥܢ ܟܡܐ ܝܕܥܬܢ̈ܐ، ܠܐ، scholars. Scholars. ܘܚܕ ܡܢܝܗܝ ܝܗܘܐ ܠܗ ܚܕ ܡܘܣܝܩܝܐ ܝܠܗ. ܒܚܙܝ ܐܝܬ ܠܗܘܢ ܥܪܒܝܐ ܬܐ ܠܐܟܐ، ܡܘܕܝ ܙܡܪܝܬܘܢ، ܟܬܒܚ. ܚܙܐ ܠܗ ܚܕ ܩܫܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܐܡܪ ܠܗ ܬܐ ܠܐܟܐ، ܡܘܕܝ ܙܡܪܝܬܘܢ ܒܥܘܡܪܐ ܕܝܘܟܘܢ؟ ܘܟܬܒ ܠܗ ܬܪܝ ܩܠܐ ܕܥܕܬܐ. ܐܗܐ ܝܠܗ ܒܘܫ ܥܬܝܩܐ ܕܚܙܐ ܠܝ modern notation. ܐܘܟܝ. 1798. 1806 ܦܪܣ ܠܗ ܐܗܐ ܟܬܒܐ، ܝܥܢܝ. ܗܐ. ܐܝܬ ܠܝ ܚܕ section ܟܬܒ̈ܐ ܕܡܘܣܝܩܝ، ܡܢ ܐܝܬ ܠܢ ܟܬܒ̈ܐ ܕܡܘܣܝܩܝ ܥܡ ܢܘܛܐ. ܐܝܬ ܠܝ ܚܕ، ܐܘܟܝ. ܘܐܘܦ ܥܒܕ ܠܝ ܟܡܐ biographies، ܫܘܪܐ ܠܝ ܚܙܝܬܘܢ ܓܡܝܠ ܒܫܝܪ، ܗܠܒܬ ܒܟܬܒܝ ܩܕܡܝܐ ܟܬܒ ܠܝ ܥܠ ܪܒܝ ܘܝܠܝܡ ܘܐܚܪ̈ܢܐ ܝܥܢܝ. ܟܬܒܝ ܬܪܝܢܐ ܟܬܒ ܠܝ ܥܠ ܐܘܫܥܢܐ ܝܘܐܝܠ، ܐܕܘܪ ܝܘܣܦ ܒܝܒܐ، ܣܪܓܘܢ، ܠܝܢܕܐ، ܘܠܬܪ، ܪܒܝ ܢܝܢܘܣ ܢܝܪܪܝ ܟܬܒ ܠܝ ܚܝܘܬܗ، ܓܘܠܝܢܐ، ܘܒܗܡܙܡ ܥܠ ܫܡܥܘܢ ܩܦܠܘ، ܪܒܝ ܢܝܢܘܣ ܐܗܘ ܝܕܘܬ ܠܗ ܨܦܝܝ. ܦܘܠ ܡܝܟܐܝܠ ܦܝܫ ܠܗ ܩܕܡܝܐ ܕܥܒܝܕ ܠܗ ܩܝܢܬ̈ܐ ܕܦܘܠܟܠܘܪ ܚܕܬ̈ܐ ܟܣ ܡܥܪ̈ܒܝܐ. ܫܢܬܐ 1968. ܐܘܟܝ؟ ܘܗܠܒܬ ܐܝܬ ܠܝ ܒܟܬܒܐ ܝܠܗ discography ܕܙܡܪ̈ܐ، ܟܠ ܐܠܒܘܡ ܚܙܝܬܘܢ ܫܡܐ ܕܙܡܪ̈ܐ، ܫܡܐ ܕܐܠܒܘܡ، ܫܢܬܐ، ܡܢܝ ܟܬܒ ܠܗ ܙܡܪܬܐ ܘܡܢܝ ܡܐܝܟܐ ܫܩܠ ܠܗ ܩܝܢܬ̈ܐ. ܟܠ ܐܠܒܘܡܐ. ܐܝܬ ܠܝ ܐܘܦ ܕܥܘܡܪܐ، category church music. ܐܝܟ ܛܘܦܣܐ، category ܕܝܠܕ̈ܐ ܙܥܘܪ̈ܐ، children songs. Category poems، ܡܡܪ̈ܐ، ܘܚܙܝܬܘܢ ܠܐܟܐ ܪܒܝ ܝܘܣܦ ܒܝܬ ܝܘܣܦ. Instrumental، ܐܝܬܠܢ instrumental. ܘܒܬܪ ܡܢ ܦܪܣ ܠܝ ܟܬܒܝ ܩܕܡܝܐ ܐܢܫ̈ܐ ܒܘܩܪܗ ܡܢܝ ܩܡܘܕܝ ܠܝܬ ܠܘܟ ܚܕ CD، ܒܥܝܢ ܫܡܥܢ ܡܢ ܐܗܐ ܙܡܪ̈ܝܬܐ ܥܬܝܩ̈ܐ. ܟܬܒܝ ܬܪܝܢܐ ܚܙܝܬܘܢ ܐܝܬ ܠܝ ܚܕ CD ܒܐܗܐ ܟܬܒܐ. 60 ܙܡܪ̈ܝܬܐ ܐܝܬ ܠܗ. ܝܥܢܝ 60 ܙܡܪ̈ܝܬܐ ܟܡܐ ܒܥܝ ܝܗܒܝܬܘܢ ܙܘܙ̈ܐ ܠ60 ܙܡܪ̈ܝܬܐ؟ 50 ܕܘܠܪ̈ܐ؟ ܨܦܝܝ ܝܢܐ 50 ܕܘܠܪ̈ܐ؟ ܐܢܐ ܝܗܒܢ ܚܕ ܟܬܒܐ ܘCD ܒ50 ܕܘܠܪ̈ܐ. ܟܡܐ ܙܡܪ̈ܝܬܐ ܡܢ ܐܗܐ CD. ܘܝܠܝܡ ܣܪܡܣ ܝܠܗ، ܕܘܙ ܝܠܗ. ܘܐܗܐ ܐܚܪܢܬܐ ܝܠܗ ܕܥܘܡܪܐ ܝܠܗ. ܗܐ.